ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܐܕܝܘܡ ܝܠܗ ܬܡܡܬܐ ܕܣܕܪܐ ܬܪܝܢܐ. ܐܢ ܩܪܝܬܘܢ ܠܗ ܠܘܟܘܢ ܚܘܠܐ ܚܕܐ ܓܗܐ، ܚܕܐ ܓܗܐ ܐܚܪܬܐ ܒܩܪܝܢ ܠܘܟܘܢ. ܚܕܐ ܓܗܐ ܐܚܪܬܐ ܬܕ ܡܢܗܪܢܐ، ܣܒܒ ܚܫ ܠܗ ܚܕ ܕܪܫܐ ܐܚܪܬܐ ܒܩܪܝܢ ܠܘܟܘܢ ܚܕܐ ܓܗܐ ܐܚܪܬܐ. ܚܘܠܐ، ܬܪܝܢ، ܬܠܬܐ، ܚܙܐ، ܚܘܠܐ ܥܬܝܩܐ. ܫܪܝ ܢܨܢ ܥܠܘ، ܘܟܠ ܚܕ ܡܢܗܘܢ ܐܚܕ ܒܪܫܐ ܕܚܘܠܐ. ܫܪܝ ܢܓܕ ܠܗ ܒܚܝܠܐ، ܥܕܡܐ ܕܬܦܣܩ ܚܘܠܐ ܘܢܦܠ ܬܪܝܗܘܢ ܛܝܢܐ. ܐܝ ܒܥܝܢ ܩܕ ܫܡܠ ܝܙܕܝ، ܒܣ ܐܢ ܩܪܝܬ ܠܗ ܠܘܟܘܢ ܕܪܫܐ ܐܚܪܢܐ ܚܕܐ ܓܗܐ ܐܚܪܬܐ. ܚܘܠܐ، ܝܥܢܝ ܟܠܢ ܝܕܥܚ ܡܐ ܚܘܠܐ، ܒܥܪܒܝܐ ܡܢ الحبل، ܚܘܠܐ، ܚܘܠܐ. ܬܪܝܢ ܬܠܬܐ ܚܙܐ ܚܘܠܐ ܥܬܝܩܐ، ܬܪܝ ܬܠܬܐ، ܬܪܝ ܝܠ̈ܐ ܙܥܘܪ̈ܐ ܚܙܐ ܠܗ ܚܕ ܚܘܠܐ ܥܬܝܩܐ، ܥܬܝܩܐ ܝܗܘܐ. ܫܪܝ ܢܨܢ ܥܠܘ. ܘܡܫܘܪܐ ܠܗ ܡܓܘܚܕ ܠܗ ܐܠܗ ܕܝܗ، ܡܓܘܚܕ ܠܗ ܐܠܗ ܕܝܗ. ܐܘܠ ܡܪܐ ܛܠܝ ܝܠܗ، ܐܘܠ ܡܪܐ ܛܠܝ ܝܠܗ. ܝܥܢܝ ܡܓܘܚܕ ܠܗ ܐܠܗ ܕܝܗ، ܟܠ ܚܘܠ ܒܫܩܠ ܛܓܢ ܕܝܗ. ܘܟܠ ܚܕ ܡܢܗܘܢ ܐܚܕ ܒܪܫܐ ܕܚܘܠܐ. ܟܠ ܚܕ ܡܢܝܗܝ ܗܘܠ ܫܩܝܠܐ ܚܕ ܪܫܐ ܕܚܘܠܐ. ܚܕ ܗܘܠ ܫܩܝܠܐ ܐܘ ܪܫܐ ܕܚܘܠܐ، ܐܚܪܢܐ ܗܘܠ ܫܩܝܠܐ ܐܘ ܪܫܐ ܕܚܘܠܐ. ܘܫܪܝ ܢܓܕ ܠܗ ܒܚܝܠܐ، ܗܘܠ ܡܫܪܐ ܘܓܪܫ ܠܗ ܒܚܝܠܐ. ܗܘ ܗܘܠ ܓܪܫ ܠܗ ܘܗܘ ܗܘܠ ܓܪܫ ܠܗ. ܕܝܙܕܝܬܘܢ، ܕܐܟܝ ܕܝܙܕܝܬܘܢ ܕܡܛܠܝܬܘܢ ܠܥܒܐ، ܕܝܡܪܝ ܛܠܝܟܘܢ ܡܛܠܘ، ܝܗܒܝ ܠܘܟܘܢ ܚܘܠܐ ܓܪܘܫ ܘܚܙܚ ܟܡܐ ܐܢܝ ܠܐ ܝܗܒܝ ܒܣܚܐ، ܝܥܢܝ ܪܘܒܝ ܝܗܒܝ، ܚܕܟܡܐ ܗܘ فريق ܝܗܒܝ، ܚܕܟܡܐ ܗܘ فريق ܝܗܒܝ ܓܪܫ ܠܗ. ܚܙܚ ܐܝܢܝ ܒܘܫ ܚܝܠܢܐ. ܐܢܐ ܓܘ ܠܗ ܓܪܫ ܠܗ، ܐܘܠ ܡܪܐ ܛܠܝ ܠܗ، ܐܘܠ ܡܪܐ ܛܠܝ ܠܗ، ܐܘܠ ܡܪܐ ܛܠܝ ܠܗ، ܐܘܠ ܡܪܐ ܛܠܝ ܠܗ. ܢܓܕ ܠܗ ܒܚܝܠܐ، ܠܗ ܓܪܫ ܠܗ ܒܚܝܠܐ. ܥܕܡܐ ܕܬܦܣܩ ܚܘܠܐ، ܗܠ ܐܝܓܗ ܕܩܛܥ ܠܗ ܚܘܠܐ. ܛܡܐ ܩܛܥ ܠܗ ܚܘܠܐ؟ ܗܘܠ ܡܪܐ ܥܬܝܩܐ ܝܗܘܐ. ܐܢ ܗܝ ܚܕܬܐ ܠܐ ܝܗܘܐ ܩܛܝܥܐ، ܒܣ ܥܬܝܩܐ ܝܗܘܐ ܩܛܥ ܠܗ. ܘܢܦܠ ܬܪܝܗܘܢ ܒܛܝܢܐ، ܢܦܠ ܠܗ ܬܢܝ ܓܘ ܛܝܢܐ. ܡܓܘܚܕ ܠܗ ܪܫ ܕܗܘ ܚܘܠܐ، ܚܘܠܐ ܥܬܝܩܐ، ܗܘ ܓܪܫ ܠܗ ܛܓܢ ܕܝܗ، ܗܘ ܓܪܫ ܠܗ ܛܓܢ ܕܝܗ. ܩܛܥ ܠܗ ܚܘܠܐ ܡܬܐ ܒܚܝܠܐ، ܡܬܐ ܒܚܝܠܐ ܓܪܫ ܠܗ، ܬܪܢܝ ܢܦܠ ܠܗ ܓܘ ܛܝܢܐ. ܢܦܠܝ ܓܘ ܛܝܢܐ ܡܐ ܒܬ ܐܕܝܐ ܒܥܝ؟ ܡܫܘܚܬܢ ܠܗ ܓܠܝܗܝ، ܡܫܘܚܬܢ ܠܗ ܐܝܕܬܝܗܝ، ܘܩܡ ܡܪܐ ܠܗܝ ܡܢ ܗܕܟ. ܕܝܗ ܒܬ ܐܙܠܚ ܗܢܝ، ܒܬ ܐܙܠܚ ܗܢܝ ܐܝܬ ܠܗ ܕܘܪܫܐ. ܐܝܬ ܠܗ ܕܘܪܫܐ. ܐܦܝ ܐܝܬ ܠܗ ܕܘܟܐ، ܗܠ ܐܝܐ ܓܘܬܐ ܕܟܬܒܚ ܠܗ ܫܘܐܠܐ ܘܦܘܢܝܐ. ܫܘܐܠܐ ܘܦܘܢܝܐ. ܚܘ ܐܝܐ ܡܪܝ ܡܛܪܣܝܬܘܢ ܠܗ. ܠܐ ܝܠܗ ܡܒܝܘܢܐ، ܗܕܘܣ ܝܠܗ ܟܛܒܥ، ܠܐ ܝܠܗ ܡܒܝܘܢܐ. ܕܘܪܫܐ ܕܝܗ. ܕܘܪܫܐ. ܐܟ ܠܡܪܐ. ܡܢ ܚܙܐ ܬܠܬܝ̈ܐ؟ ܡܐ ܚܙܐ ܠܗ ܐܢܐ ܬܪܝ ܬܠܬܝ̈ܐ؟ ܡܢ ܚܙܐ ܬܠܬܝ̈ܐ؟ ܚܙܐ؟ ܡܐ ܚܙܐ ܠܗ ܐܢܐ ܬܠܬܝ̈ܐ؟ ܐܠܦ. ܡܢ ܚܙܐ ܬܠܬܝ̈ܐ؟ ܚܙܐ. ܐܝܬܠܢܝ ܐܝ علامة، ܐܝ ܐܡܪܚ ܠܗ علامة استفهام ܝܠܗ ܡܬܠܢܝ ܐܟܐ. ܚܙܐ. ܡܐ ܚܙܐ ܠܗ؟ ܚܙܐ. ܒܬܪ ܕܐܘܐ ܝܥܢܝ ܒܟܬܒܚ ܠܗ ܐܢܐ ܫܘܐܠ ܠܐ ܟܬܝܒܐ ܠܝ. ܗܘ ܟܕ ܢܛܬ ܐܚܬܘܢ ܟܬܒܝܬܘܢ ܠܗ. ܚܙܐ. ܚܘܠܐ ܥܬܝܩܐ، ܥܬܝܩܐ، ܥܬܝܩܐ. ܚܘܠܐ ܥܬܝܩܐ. ܡܢ ܚܙܐ ܬܠܬܝ̈ܐ؟ ܚܙܐ ܚܘܠܐ ܥܬܝܩܐ. ܐܦ ܐܚܬܘܢ ܐܝ ܠܐ ܟܬܒܝܬܘܢ ܠܗ. ܒܣ ܝܥܢܝ ܬܡܠܢ ܠܘܟܘܢ ܒܬܪ ܕܐܝܐ ܒܟܬܒܝܬܘܢ ܠܗ. ܐܚܬܘܢ ܒܣ ܟܬܒܝܬܘܢ ܚܙܐ ܚܘܠܐ ܥܬܝܩܐ. ܒܝܬ. ܒܝܬ، ܐܝܬ ܬܪܝ. ܗܘܠ ܡܪܐ ܠܡܢ ܢܦܠ ܒܛܝܢܐ؟ ܛܡܐ ܢܦܠ ܠܗ ܓܘ ܛܝܢܐ؟ ܛܡܐ ܢܦܠ ܠܗ ܓܘ ܛܝܢܐ؟ ܡܛܠ ܕܬܦܣܩ ܚܘܠܐ، ܣܒܒ ܩܛܥ ܠܗ ܚܘܠܐ. ܡܛܠ ܣܒܒ ܕܬܦܣܩ ܩܛܥ ܠܗ، ܕܬܦܣܩ، ܣܒܒ ܩܛܥ ܠܗ، ܐܝ ܕܬܦܣܩ، ܣܒܒ ܕܬܦܣܩ ܩܛܥ ܠܗ ܚܘܠܐ. ܣܒܒ ܩܛܥ ܠܗ ܚܘܠܐ، ܢܦܠ ܠܗ ܬܪܝ ܓܘ ܛܝܢܐ. ܓܡܠ ܡܪܐ، ܡܪܐ ܠܢܝ. ܓܡܠ، ܓܘ ܒܝܬܐ ܒܟܬܒܚ ܠܗ، ܠܐ ܐܟܐ ܟܬܒܚ ܠܗ. ܡܪܐ ܟܬܘܒ ܚܘܪܨܐ ܬܪܬܝܢ ܙܒܢܝܢ، ܬܪܝ ܓܗ̈ܐ. ܕܬܦܣܩ ܚܘܠܐ ܘܢܦܠ ܬܪܝܗܘܢ ܒܛܝܢܐ، ܬܪܝ ܓܗ̈ܐ. ܕܬܦܣܩ ܚܘܠܐ ܘܢܦܠ ܬܪܝܗܘܢ ܒܛܝܢܐ. ܕܝܗ ܒܬ ܐܙܠܢ ܚܕ ܕܪܫܐ، ܠܐ ܝܠܗ ܗܪ ܕܪܫܐ، ܗܪ ܪܫ ܕܝܗ ܝܠܗ. ܐܦ ܐܝ ܒܣ ܩܪܝܐ ܝܠܗ. ܩܪܚ ܠܗ، ܕܝܗ ܒܩܪܝܢ ܠܘܟܘܢ. ܗܪ ܗܘ ܪܫ ܕܝܗ ܦܪܬ 28. ܩܪܝ، ܩܪܝܢ ܠܘܟܘܢ. ܗܘܠ ܡܪܐ ܟܬܘܒܐ، ܟܬܘܒܐ، ܡܗܝܪܐ، ܟܬܒ ܣܦܪܐ ܣܘܪܝܝܐ. ܟܬܘܒܐ ܡܗܝܪܐ، ܟܬܒ ܣܦܪܐ ܣܘܪܝܝܐ. ܐܝܐ ܡܪܝ ܝܘܡܢܬܐ ܐܢ ܚܫ ܠܘܟܘܢ ܨܦܐ ܕ5 ܘ6 ܩܕ ܕܪܝܬܘܢ ܠܗ ܓܘ ܦܬܚܡܐ. ܩܐ ܦܬܚܡܐ ܬܙܐ ܝܠܗ. ܟܬܘܒܐ ܡܗܝܪܐ، ܟܬܒ ܣܦܪܐ ܣܘܪܝܝܐ. ܐܡܪܐ ܟܬܘܒܐ، كاتب زيرك، ܟܐ ܟܬܒ ܣܦܪܐ، أدب ܣܘܪܝܝܐ، أدب ܣܘܪܝܝܐ ܟܐ ܟܬܒ ܠܗ، ܐܘ ܟܬܘܒܐ كاتب ܝܠܗ. ܡܗܝܪܐ، زيرك، ܟܐ ܟܬܒ ܣܦܪܐ ܣܘܪܝܝܐ. ܬܙܐ ܐܚܪܝܬܐ، ܬܚܘܬܐ ܕܝܗ، ܐܡܪܐ: ܚܛܒܐ ܩܛܥ ܩܝܣ̈ܐ ܡܢ ܥܘܐ ܘܡܙܒܢ ܐܢܘ ܡܫܘܩܐ. ܚܛܒܐ، ܡܐ ܥܒܕܐ؟ ܚܛܒܐ، ܐܘ ܕܟܐ ܩܛܥ ܩܝܣܐ ܝܐܡܪܝ ܠܗ ܚܛܒܐ. ܐܘ ܕܟܐ ܩܛܥ ܩܝܣܐ ܡܐ ܝܐܡܪܝ ܠܗ ܫܡܐ ܕܝܗ؟ ܚܛܒܐ. ܩܛܥ ܩܝܣ̈ܐ، ܡܐ ܥܒܕܐ ܝܠܗ؟ ܦܪܡ ܠܗ ܩܝܣ̈ܐ، ܩܛܥ ܠܗ ܩܝܣ̈ܐ. ܡܢ ܥܘܐ، ܡܢ ܚܒܐ، ܡܢ ܛܘܪܐ، ܝܙܠ ܛܘܪܐ ܩܛܥ ܠܗ. ܘܡܙܒܢ ܐܢܘ ܡܫܘܩܐ، ܡܙܒܢ ܠܗ ܐܢ ܩܝܣ̈ܐ ܐܝܟܐ؟ ܒܫܘܩܐ. ܘܡܙܒܢ ܐܢܘ ܡܫܘܩܐ، ܐܝܟܐ ܡܙܒܢ ܠܗ ܐܢ ܩܝܣ̈ܐ؟ ܒܫܘܩܐ. ܬܙܐ ܐܚܪܬܐ: ܓܢܢܐ ܙܪܥ ܘܪ̈ܕܐ ܘܦܘܚ̈ܐ ܘܫܘܫܢ̈ܐ. ܓܢܢܐ، ܐܘ ܕܝܗܘܐ ܓܘ حديقة ܐܡܪܚ ܠܗ، حديقة. ܓܢܢܐ ܡܐ ܙܪܥ؟ ܙܪܥ ܘܪ̈ܕܐ ܘܦܘܚ̈ܐ ܘܫܘܫܢ̈ܐ. ܝܥܢܝ ܟܠܗ أنواع ܕܘܪ̈ܕܐ ܙܪܥ ܠܗ ܓܘ ܓܢܬܐ ܕܝܗ. ܐܦ ܐܝ ܒܣ ܩܪܝܐ ܒܩܪܝܢ ܠܘܟܘܢ، ܠܐ ܟܬܒܝܬܘܢ ܠܗ، ܠܐ ܝܠܗ لازم ܟܬܒܝܬܘܢ ܠܗ، ܒܣ ܐܢܐ ܩܪܝܐ ܠܗ ܠܘܟܘܢ، ܐܡܪܢ ܠܗ ܠܘܟܘܢ ܚܙܐ ܡܐ ܡܢܕܝ ܝܠܗ. ܬܙܐ ܐܢܝ ܕܪܫܐ ܫܬܝܬܝܐ. ܕܪܫܐ ܫܬܝܬܝܐ. ܡܫܚ ܠܗ ܐܝܐ. ܡܫܚ ܠܗ ܐܝܐ، ܟܬܒܚ ܕܪܫܐ ܫܬܝܬܝܐ. ܚܘܠܐ، ܦܪܩ ܠܗ ܡܢ ܚܘܠܐ. ܬܙܐ ܚܕ ܕܪܫܐ ܚܕܬܐ. ܕܪܫܐ ܫܬܝܬܝܐ. ܦܪܬ ܟܡܐ ܝܠܗ؟ 30. ܡܐ ܫܡܐ ܕܪܫܐ ܝܠܗ؟ ܛܠܝܐ ܟܫܝܪܐ، ܛܠܝܐ زيرك، ܡܚܦܛܢܐ. ܐܚܢܝ ܝܡܪܚ ܟܫܝܪܐ، ܠܐ زيرك ܝܡܪܚ ܠܗ ܡܚܦܛܢܐ، ܝܡܪܚ ܐܚܢܝ ܟܫܝܪܐ. ܛܠܝܐ ܡܚܘܕܐ ܝܘܚ ܛܠܝܐ. ܟܫܝܪܐ. ܢܨܝܚܐ، ناجح. ܕܝܚ ܚܘܠܘܢ، ܐܝܕܝܟܘܢ ܦܪܝܫܐ ܕܝܗ، ܩܕ ܩܪܝܢ ܠܘܟܘܢ ܦܪܬ 30، ܕܪܫܐ ܫܬܝܬܝܐ ܝܢ ܕܪܫܐ ܕܐܫܬܐ. ܛܠܝܐ ܟܫܝܪܐ. ܡܐ ܫܦܝܪ ܗܢܐ ܨܦܪܐ. ܐܐܪ ܫܦܐ. ܘܫܡܫܐ ܡܨܡܚܐ، ܡܨܡܚܐ، ܓܠܕ ܓܠܕ ܒܩܪܚ ܠܗ. ܘܨܦܪܐ ܡܢܨܪܢ ܥܠ ܐܝܠܢ̈ܐ. ܐܝܠܢ̈ܐ، ܐܝ ܢܘܢ ܪܢܕܐ ܡܕܦܫܚ ܠܗ ܒܝܬ ܠܡܕ. ܦܘܠܘܣ ܐܝܬܘ ܛܠܝܐ ܟܫܝܪܐ. ܩܐܡ ܡܢ ܫܢܬܐ ܒܨܦܪܐ ܘܛܥܢ ܨܡܕܗ ܘܐܙܠ ܡܕܪܫܬܐ، ܘܐܙܠ ܡܕܪܫܬܐ. ܐܝܐ ܠܡܕ ܚܕܟܡܐ ܩܪܝ ܠܗ، ܚܕܟܡܐ ܠܐ ܩܪܝ ܠܗ، ܒܣ ܘܒܘܫ ܕܘܙ ܐܡܪܚ ܘܐܙܠ ܡܕܪܫܬܐ، ܠܐ ܩܪܚ ܠܗ ܠܡܕ، ܘܐܙܠ ܡܕܪܫܬܐ، ܩܪܝܐ ܠܡܕ ܡܕܪܫܬܐ، ܡܕܪܫܬܐ. ܕܢܝܠܒ ܩܪܝܢܐ ܘܟܬܝܒܬܐ. ܦܘܠܘܣ ܟܫܝܪܐ، ܠܐ ܦܗܐ ܒܫܘܩܐ ܘܠܐ ܡܫܬܥܐ ܒܐܘܪܚܐ، ܠܐ ܐܡܪܚ ܒܐܘܪܚܐ، ܐܡܪܚ ܒܐܘܪܚܐ، ܕܠܐ ܢܘܒܕ ܥܕܢܗ. ܟܠܢܫ ܪܚܡ ܠܛܠܝܐ ܟܫܝܪܐ. ܐܦ ܒܝܢ ܕܩܪܝܢ ܠܘܟܘܢ ܛܠܝܐ ܟܫܝܪܐ. ܡܐ ܫܦܝܪ ܗܢܐ ܨܦܪܐ. ܐܐܪ ܫܦܐ ܘܫܡܫܐ ܡܨܡܚܐ ܘܨܦܪܐ ܡܢܨܪܢ ܥܠ ܐܝܠܢ̈ܐ. ܦܘܠܘܣ ܐܝܬܘ ܛܠܝܐ ܟܫܝܪܐ، ܩܐܡ ܡܢ ܫܢܬܐ ܒܨܦܪܐ ܘܛܥܢ ܨܡܕܗ ܘܐܙܠ ܡܕܪܫܬܐ، ܕܢܝܠܒ ܩܪܝܢܐ ܘܟܬܝܒܬܐ. ܦܘܠܘܣ ܟܫܝܪܐ، ܠܐ ܦܗܐ ܒܫܘܩܐ ܘܠܐ ܡܫܬܥܐ ܒܐܘܪܚܐ، ܕܠܐ ܢܘܒܕ ܥܕܢܗ. ܟܠܢܫ ܪܚܡ ܠܛܠܝܐ ܟܫܝܪܐ. ܚܘܪܬܝ ܠܟܬܝܒܐ ܟܬܒܐ ܘܩܪܝܐ. ܐܟܐ ܒܪܫ ܡܘܬܒܐ، ܒܪܫ ܟܘܪܣܝܐ ܟܬܝܒܐ ܩܪܝܐ ܟܬܒܐ، ܒܪܫ ܛܘܠܝܬܐ. ܛܠܝܐ ܟܫܝܪܐ، ܛܠܝܐ زيرك، ܢܨܝܚܐ، ܡܚܦܛܢܐ، ܐܚܢܝ ܒܬ ܐܡܪܚ ܛܠܝܐ ܟܫܝܪܐ. ܡܐ ܫܦܝܪ ܗܢܐ ܨܦܪܐ، ܐܘܐ ܛܠܝܐ ܟܫܝܪܐ ܝܠܗ ܒܐܡܪܐ. ܐܘܐ ܝܠܗ ܒܐܡܪܐ. ܡܐ ܫܦܝܪ ܗܢܐ ܣܦܪܐ، ܟܡܐ ܝܠܗ ܫܦܝܪܐ ܒܣܝܡܐ ܐܝܐ ܣܦܪܐ ܐܝ ܩܕܡܬܐ، ܟܡܐ ܝܠܗ ܫܛܪܢܬܐ ܐܝ ܩܕܡܬܐ ܣܦܪܐ. ܐܪܫܦܐ، ܩܘܠ ܡܪܐ، ܗܘܐ ܨܦܝܐ ܝܠܗ. ܡܐ ܗܕܟܐ ܝܠܗ ܒܣܡܬܐ ܐܝ ܩܕܡܬܐ، ܗܘܐ ܨܦܝܐ ܝܠܗ. ܘܫܡܫܐ ܡܨܡܚܐ، ܘܫܡܫܐ ܓܘ ܝܠܗ ܡܙܪܘܩܐ، ܗܘܪ ܫܡܫܐ ܕܝܠܗ ܡܙܪܘܩܐ. ܘܨܦܪ̈ܐ ܡܢܣܪܢ ܥܠ ܐܝܠܢ̈ܐ، ܘܟܘܟܟ̈ܐ ܓܘ ܝܠܗ ܙܡܪܐ ܒܪܫ ܐܝܠܢ̈ܐ، ܛܝܪ̈ܐ ܓܘ ܝܠܗ ܙܡܪܐ ܒܪܫ ܐܝܠܢ̈ܐ. ܦܘܠܘܣ ܐܝܬܘ ܛܠܝܐ ܟܫܝܪܐ ܠܡܪܐ، ܦܘܠܘܣ ܝܠܗ ܚܕ ܝܠܐ ܟܫܝܪܐ. ܩܐܡ ܡܢ ܫܢܬܐ، ܐܝ ܩܝܡܐ ܡܢ ܫܢܬܐ، ܝܐ ܕܡܝܟ ܘܛܠܝܐ ܩܝܡ ܡܢ ܫܢܬܐ، ܒܣܦܪܐ، ܩܕܡܬܐ ܓܠܕܝ ܩܝܡ ܡܢ ܫܢܬܐ. ܘܛܥܢ ܨܡܕܐ ܘܐܙܠ ܠܡܕܪܫܬܐ، ܘܫܩܠ ܟܢܛܐ ܕܝܗ، ܛܥܢܐ ܠܗ ܟܢܛܐ ܕܝܗ ܘܐܙܠ ܠܡܕܪܫܬܐ. ܩܡܝ ܐܙܠ ܠܡܕܪܫܬܐ؟ ܕܢܐ ܠܗ ܒܩܪܝܢܐ ܘܟܬܝܒܬܐ ܠܡܪܐ، ܩܕ ܝܠܦ ܩܪܝܢܐ ܘܟܬܒܬܐ. ܐܝܟܐ ܒܝܠܦ ܠܗ ܩܪܝܢܐ ܘܟܬܒܬܐ؟ ܓܘ ܡܕܪܫܬܐ. ܐܝܟܐ ܝܠܗ ܝܠܦܐ ܩܪܝܢܐ ܘܟܬܒܬܐ؟ ܓܘ ܡܕܪܫܬܐ ܝܠܗ ܝܠܦܐ ܩܪܝܢܐ ܘܟܬܒܬܐ. ܦܘܠܘܣ ܟܫܝܪܐ ܠܐ ܦܗܐ ܒܫܘܩܐ، ܠܡܪܐ ܦܘܠܘܣ ܟܫܝܪܐ ܠܐ ܬܠܩ ܒܫܘܩܐ، ܠܐ ܬܠܩ ܦܗܐ، ܠܐ ܬܠܩ ܒܫܘܩܐ. ܘܠܐ ܡܫܛܥܐ ܒܐܘܪܚܐ، ܠܐ ܡܛܠܒ ܐܘܪܚܐ ܐܘܪܚܐ ܙܐ. ܩܕ ܠܐ ܐܙܠ ܥܕܢܐ ܕܝܗ، ܩܕ ܡܛܐ ܓܠܕܐ ܠܒܝܬܐ، ܘܠܐ ܡܫܛܥܐ ܒܐܘܪܚܐ، ܘܠܐ ܡܛܠܒ ܐܘܪܚܐ ܙܐ. ܠܐ ܢܘܒܠ ܥܕܢܐ ܕܠܐ ܐܙܠ ܥܕܢܐ ܕܝܗ، ܩܕ ܓܠܕܐ ܡܛܐ ܠܒܝܬܐ ܥܒܕ ܘܠܝܬܐ ܕܝܗ. ܟܠ ܐܢܫܐ ܪܚܡ ܠܛܠܝܐ ܟܫܝܪܐ، ܠܡܪܐ ܟܠ ܚܕ ܐܢܫܐ، ܠܐ ܒܣ ܒܒܗ ܘܝܡܗ ܕܝܗ. ܟܠ ܐܢܫܐ ܪܚܡ ܠܛܠܝܐ ܟܫܝܪܐ، ܟܠ ܚܕ ܐܢܫܐ ܡܚܒ ܠܛܠܝܐ ܕܗܘ ܟܫܝܪܐ، ܒܒܗ ܘܝܡܗ ܡܚܒܝ ܠܗ، ܚܙܡܢ̈ܐ ܡܚܒܝ ܠܗ، ܐܢܫ̈ܐ ܐܚܪ̈ܢܐ ܡܚܒܝ ܠܗ، ܡܠܦܢ̈ܐ ܡܚܒܝ ܠܗ، ܡܠܦܢ̈ܐ ܪܒܐ ܪܒܐ ܐܝ ܡܚܒܝ ܠܗ. ܕܝܡ ܡܐ ܒܝܕܚ ܦܪܥ 32، ܐܦܝ ܐܝܬ ܠܗ ܕܘܪܫܐ، ܐܦܝ ܡܦܠܛܚ ܠܗ ܕܘܪܫܐ ܕܝܗ. ܕܘܪܫܐ. ܕܘܪܫܐ، ܝܥܢܝ تمرين. ܐܟ ܠܡܪܐ، ܡܢܝ ܫܡܐ ܕܛܠܝܐ ܟܫܝܪܐ؟ ܡܘܕܝ ܝܠܗ ܫܡܐ ܕܛܠܝܐ ܟܫܝܪܐ؟ ܗܘܠ ܫܡܐ ܕܛܠܝܐ ܟܫܝܪܐ ܐܝܬܘ، ܐܠܦ ܬܡܪܚ ܫܡܐ ܕܛܠܝܐ ܟܫܝܪܐ ܟܠܗ ܠܝܬ ܠܢ ܫܘܠܐ ܡܢܗ ܕܝܗ، ܒܣ ܐܝܢܝ ܐܝ ܣܦܝܩܐ ܡܠܚ ܠܗ. ܐܟ ܠܡܪܐ، ܡܢܝ ܫܡܐ ܕܛܠܝܐ ܟܫܝܪܐ؟ ܐܟ ܠܡܪܐ، ܫܡܐ، ܐܝܟ ܕܗܘܝܬܘܢ ܣܕܪܐ، ܐܢ ܪܒܝܥܝܐ ܚܡܝܫܐ ܫܬܝܬܐ ܒܬ ܝܠܦ ܠܗ، ܒܣ ܐܚܬܘܢ ܟܠܗ ܠܐ ܡܨܝܬܘܢ ܝܠܦܝܬܘܢ ܠܗ. ܒܣ ܒܟܬܒܝܬܘܢ ܫܡܐ ܕܛܠܝܐ ܟܫܝܪܐ ܐܝܬܘ ܦܘܠܘܣ. ܐܝܬܘ ܦܘܠܘܣ. ܒܣ ܐܝ ܒܝܠܦܝܬܘܢ ܐܝܬܘ ܦܘܠܘܣ. ܐܝܡܢ ܒܩܪܢ ܠܘܟܘܢ ܡܢܝ ܫܡܐ ܕܛܠܝܐ ܟܫܝܪܐ ܕܐܡܪܝܬܘܢ ܐܝܬܘ ܦܘܠܘܣ. ܒܝܬ، ܠܡܪܐ ܡܢܝ ܛܥܢ ܦܘܠܘܣ؟ ܡܐ ܐܝ ܛܥܢ ܦܘܠܘܣ؟ ܐܝ ܛܥܢ ܟܪܬܐ؟ ܐܝ ܛܥܢ ܩܝܣܐ؟ ܡܢܝ ܛܥܢ ܦܘܠܘܣ؟ ܠܡܪܐ ܦܘܠܘܣ ܛܥܢ، ܡܐ ܫܩܠ ܦܘܠܘܣ؟ ܦܘܠܘܣ ܛܥܢ ܨܡܕܐ ܟܢܛܐ ܕܝܗ، ܗܘܠܗ ܟܬܒܐ ܕܝܗ ܘܣܦܪܘܢ ܕܝܗ ܓܘܗ، ܡܢܕܝܢ̈ܐ ܕܝܗ ܟܠܗ ܝܠܗ ܓܘܗ، ܐܝ ܛܥܢܐ ܠܗ، ܩܡܝ ܛܥܢܐ ܠܗ؟ ܬܐ ܐܙܠ ܡܕܪܫܬܐ، ܛܥܢ ܨܡܕܐ، ܛܥܢ ܨܡܕܐ، ܐܝ ܛܥܢܐ ܟܢܛܐ ܨܡܕܐ. ܓܡܠ، ܓܡܠ، ܓܡܠ. ܐܟ ܠܡܪܐ، ܠܡܢܝ ܐܙܠ ܡܕܪܫܬܐ؟ ܩܡܘ ܐܙܠ ܡܕܪܫܬܐ؟ ܩܡܘ ܦܘܠܘܣ ܐܙܠ ܡܕܪܫܬܐ؟ ܠܡܢܝ ܐܙܠ ܡܕܪܫܬܐ؟ ܐܙܠ ܡܕܪܫܬܐ ܕܢܐ ܠܗ ܒܡܐ ܕܝܠܦ، ܕܢܐ ܠܗ ܒܡܐ ܕܝܠܦ، ܡܐ ܝܠܦ ܐܚܢܝ؟ ܕܢܐ ܠܗ ܒܩܪܝܢܐ، ܩܪܝܢܐ، ܩܪܝܐ، ܩܪܝܢܐ ܘܟܬܝܒܬܐ، ܟܬܒܬܐ. ܘܟܬܝܒܬܐ. ܐܝܢܝ ܡܠܦ ܠܢ ܩܪܝܢܐ ܘܟܬܝܒܬܐ؟ ܪܒܝܢ ܐܝ ܡܠܦ ܠܢ ܩܪܝܢܐ ܘܟܬܝܒܬܐ، ܕܢܐ ܠܗ ܒܩܪܝܢܐ ܘܟܬܝܒܬܐ. ܕܠܬ ܗܘܠ ܡܪܐ. ܓܘ ܒܝܬܐ ܒܟܬܒܬ ܟܬܘܒ ܚܘܪܙܟ ܬܠܬ ܙܒܢܝܢ. ܐܝܘ ܝܠܗ ܡܪܐ ܬܠܬܐ ܓܗ̈ܐ، ܐܢܐ ܐܚܪܢܐ ܡܝܪ ܬܪܝ ܓܗ̈ܐ، ܝܠܗ ܡܪܐ ܬܠܬܐ ܓܗ̈ܐ. ܬܠܬܐ ܓܗ̈ܐ. ܟܠ ܚܕ ܐܢܫܐ ܪܚܡ ܠܛܠܝܐ ܟܫܝܪܐ. ܬܠܬܐ ܓܗ̈ܐ ܕܐܡܪܚ ܟܠ ܐܢܫܐ ܪܚܡ ܠܛܠܝܐ ܟܫܝܪܐ، ܟܠ ܐܢܫܐ ܪܚܡ ܠܛܠܝܐ ܟܫܝܪܐ، ܦܝܫܝ ܬܠܬܐ ܓܗ̈ܐ. ܐܦ ܐܝܐ ܦܪܩ ܠܗ ܕܐܙܚ ܕܪܫܐ ܐܚܪܢܐ، ܕܪܫܐ ܫܒܝܥܝܐ، ܕܪܫܐ ܕ7، ܕܪܫܐ ܫܒܝܥܝܐ، ܐܝܢܝ ܕܪܫܐ ܫܒܝܥܝܐ؟ ܕܝܗ ܒܝܕܥܚ ܡܫܚ ܠܗ ܐܝܐ. ܕܪܫܐ ܫܒܝܥܝܐ، ܐܝܢܝ ܝܠܗ؟ ܕܪܫܐ ܫܒܝܥܝܐ، ܩܝܢܬܐ ܠܒܪܘܝܐ، ܐܝ ܡܠܒܐ ܒܝܠܦܚ ܠܗ، ܩܝܢܬܐ ܠܒܪܘܝܐ. ܐܚܢܝ ܐܡܪܚ ܠܗ محفوظة. ܩܝܢܬܐ ܠܒܪܘܝܐ. ܒܪܘܝܐ، ܠܒܪܝܢܐ. ܩܝܢܬܐ ܠܒܪܘܝܐ، ܩܝܢܬܐ ܠܒܪܘܝܐ، ܠܒܪܝܢܐ، ܠܒܪܘܝܐ. ܐܟܐ، ܕܪܫܐ ܫܒܝܥܝܐ. ܐܝܐ ܬܙܐ ܒܚܝܠܐ ܒܠܒܐ ܕܝܕ ܛܢ ܡܣܚܢܝ ܠܐ ܦܓܠܐ ܡܢ ܠܒܝܢܝ. ܩܝܢܬܐ ܠܒܪܘܝܐ. ܒܪܐ ܐܪܥܐ ܘܫܡܝܐ، ܡܪܕܐ ܪܘܚܐ ܐܦ ܡܝܐ، ܡܙܗܐ ܓܢܐ ܘܪܝܬܐ، ܘܪܝܬܐ، ܒܦܐܪ̈ܐ ܘܗܒܒ̈ܐ ܚܠܝܐ. ܐܬܘܢ، ܐܝܐ ܢܘܢ، ܐܬܘܢ، ܐܬܘܢ، ܡܠܐ ܠܗ ܗܕܟܐ؟ ܐܢܬܘܢ. ܐܝܐ، ܡܬܚ ܣܪܛܐ ܪܫܐ ܕܝܗ. ܟܬܒܐ ܠܗ، ܡܬܚ ܣܪܛܐ ܕܝܗ ܒܣ ܩܪܚ، ܡܠܐ ܟܬܝܒܐ ܠܝ. ܒܣ ܬܡܠܢ ܐܬܘܢ، ܐܝܐ ܠܐ ܩܪܚ ܠܗ، ܟܬܝܒܐ ܠܝ ܒܣ ܩܪܚ ܠܗ. ܐܬܘܢ. ܐܬܘܢ ܡܪܐ ܕܗܘܝܐ. ܘܡܢܟ، ܐܝ ܟܦ ܚܪܝܬܐ ܕܟܐ ܐܡܪܐ ܕܒܫܐ ܒܚܒܪܐ ܚܘܪܐ ܠܗ ܕܒܫܬܐ ܢܘܢ. ܘܡܢܟ ܟܠ، ܐܝܬܠܢ ܘܘ ܓܘ ܩܪܝܐ ܠܗ ܒܣ ܟܬܒܐ ܠܗ، ܟܠ ܢܫܡܐ ܚܝܐ. ܘܐܟ ܩܝܡܢ ܟܠ ܒܪܝܬܐ. ܘܠܟ ܙܕܩ ܫܘܒܚܐ ܦܥܝܐ. ܐܝܐ ܚܕܐ ܓܗܐ ܐܚܪܬܐ ܒܩܪܝܢ ܠܘܟܘܢ. ܩܝܢܬܐ ܠܒܪܘܝܐ. ܒܪܐ ܐܪܥܐ ܘܫܡܝܐ، ܡܪܕܐ ܪܘܚܐ ܐܦ ܡܝܐ، ܡܙܗܐ ܓܢܐ ܘܪܝܬܐ، ܒܦܐܪ̈ܐ ܘܗܒܒ̈ܐ ܚܠܝܐ. ܐܬܘܢ ܡܪܐ ܕܗܘܝܐ، ܘܡܢܟ ܟܠ ܢܫܡܐ ܚܝܐ، ܘܐܟ ܩܝܡܢ ܟܠ ܒܪܝܬܐ، ܘܠܟ ܙܕܩ ܫܘܒܚܐ ܦܥܝܐ. ܡܦܚܠܬܐ، ܒܪܐ ܐܪܥܐ ܘܫܡܝܐ، ܝܥܢܝ ܒܪܐ ܠܗ ܐܪܥܐ ܘܫܡܝܐ. ܒܪܐ ܠܗ ܐܪܥܐ ܘܫܡܝܐ. ܡܪܕܐ ܪܘܚܐ ܐܦ ܡܝܐ، ܐܝ ܡܓܪܐ ܓܢܐ ܕܝܗ ܪܘܚܐ ܐܦ ܡܝܐ، ܐܦ ܡܝܐ، ܡܐܟ ܡܝܐ، ܐܦ ܡܝܐ. ܡܙܗܐ، ܐܟܐ ܪܘܚܐ، ܡܦܚܠܬܐ. ܡܪܕܐ ܪܘܚܐ ܐܦ ܡܝܐ، ܐܝ ܡܓܪܝ ܦܘܚܐ ܘܐܦ ܡܝܐ. ܐܝ ܡܓܪܝ، ܐܝ ܨܠܝ ܦܘܚܐ ܘܐܦ ܡܝܐ. ܡܙܗܐ ܓܢܐ ܘܪܝܬܐ. ܐܝ ܡܫܬܝ ܓܢܐ، ܝܥܢܝ ܚܕܝܩܢ̈ܐ ܐܡܪܚ ܠܗ ܓܢܐ، ܘܪܝܬܐ ܝܥܢܝ ܒܣܬܢ̈ܐ، ܚܩܠܬ̈ܐ، ܚܙܢ̈ܐ ܡܐ ܒܬ ܐܡܪܚ ܠܗ ܟܠ ܚܕ ܒܠܫܢܐ ܕܝܗ. ܘܪܝܬܐ ܝܥܢܝ ܒܣܬܢ̈ܐ، ܚܩܠܬ̈ܐ. ܒܦܐܪ̈ܐ ܘܗܒܒ̈ܐ ܚܠܝܐ. ܦܐܪ̈ܐ ܐܢܐ ܡܢܕܝܢ̈ܐ ܕܝܐܟܠܚ ܚܠܝܐ ܘܗܒܒ̈ܐ ܚܠܝܐ. ܦܐܪ̈ܐ ܘܗܒܒ̈ܐ ܚܠܝܐ. ܒܣܝܡ̈ܐ. ܐܬܘܢ ܡܪܐ ܕܗܘܝܐ. ܐܢܬ ܝܘܬ ܡܪܐ ܕܗܘܝܐ، ܕܗܘܝܐ، ܕܗܘܝܬܐ. كائنات حية، كائنات حية ܡܢܝ ܝܠܗ؟ ܐܢܫ̈ܐ ܝܠܗ، ܚܝܘܬ̈ܐ ܝܠܗ، ܝܥܝܬ̈ܐ ܝܠܗ. ܗܘܠܗ ܡܪܐ ܐܢܬ ܝܘܬ ܡܪܐ ܕܗܘܝܐ، ܒܒܘ ܐܠܗܐ ܝܠܗ ܡܪܐ ܕܗܘܝܐ. ܘܡܢܟ ܟܠ ܢܫܡܐ ܚܝܐ، ܘܡܢܟ ܟܠ ܓܢܐ ܚܝܬܐ، ܟܠ ܓܢܐ ܚܝܬܐ، ܡܐܟ ܥܒܕܢ ܢܫܡܐ، ܓܢܐ ܚܝܬܐ، نفس ܒܝܢܝ ܓܢܐ ܚܝܐ. ܘܐܟ ܩܝܡܢ ܟܠ ܒܪܝܬܐ، ܠܡܪܐ ܒܝܘܟ ܩܝܡܝ ܟܠ ܒܪܝܬܐ، ܟܠ ܒܪܝܬܐ ܒܝܘܟ ܩܝܡܝ، ܟܠ مخلوقات ܒܝܘܟ ܩܝܡܝ، ܚܠܩܢ̈ܐ، ܟܠ ܡܢܕܝ ܒܝܘܟ ܩܝܡܝ، ܘܠܟ ܙܕܩ ܫܘܒܚܐ ܦܥܝܐ. ܘܐܠܘܟ ܓܪܓ ܗܘܐ ܚܩܪܐ ܫܛܪܢܐ. ܐܠܘܟ ܙܕܩ ܓܪܓ ܗܘܐ ܚܩܪܐ ܫܛܪܢܐ. ܐܝܐ ܡܐ ܒܬ ܥܒܕܚ ܠܗ؟ ܒܟܬܒܚ ܠܗ ܘܒܩܪܚ ܠܗ ܬܙܐ، ܚܪܝܐ ܒܝܠܦܚ ܠܗ ܡܢ ܠܒܝܢܝ. ܒܪܐ ܐܪܥܐ ܘܫܡܝܐ، ܩܘܡ ܒܬ ܥܒܕܚ ܠܗ ܠܘܟܘܢ ܬܠܬܐ، ܬܠܬܐ ܡܘܚܕܕܐ. ܚܕ، ܬܪܝ، ܬܠܬܐ، ܐܪܒܥܐ. مثلا، ܚܡܫܐ ܡܘܚܕܕܐ، ܐܢ ܐܪܒܥܐ ܒܚܕ، ܬܪܝ، ܬܠܬܐ، ܐܪܒܥܐ. ܐܝܢܐ ܐܚܪܢܐ، ܐܢ ܚܡܫܐ ܡܘܚܕܕܐ، ܐܢ ܐܪܒܥܐ ܡܘܚܕܕܐ، ܚܙܢܝ ܕܐܟܝ ܒܬ ܥܒܕܚ ܠܗ ܒܘܫ ܒܝܠܦܝܬܘܢ ܠܗ، ܚܪܝܐ ܟܠܗ ܒܬ ܐܡܪܚ ܠܗ ܡܢ ܬܚܕܕܐ. ܦܝܫܐ ܟܠ ܬܪܝ ܪܙܐ ܝܠܗ، ܚܕ، ܬܪܝ، ܬܠܬܐ، ܐܪܒܥܐ، ܦܝܫܐ ܐܪܒܥܐ ܪܙܐ. ܬܙܢܝ ܐܝܐ ܩܝܢܬܐ ܠܒܪܘܝܐ ܠܝܬ ܠܗ ܕܘܪܫܐ. ܕܘܪܫܐ ܠܝܬ ܠܗ، ܒܣ ܡܐ ܐܝܬ ܠܗ ܩܝܢܬܐ ܠܒܪܘܝܐ؟ ܐܝܬ ܠܗ ܩܪܝ، ܒܩܪܚ ܠܗ. ܚܕܟܡܐ ܡܢ ܦܬܚܡܐ ܝܠܗ ܗܝܒܝ ܠܐ ܝܠܗ ܢܝ. ܐܢܐ ܦܬܚܡܐ ܕܩܪܚ ܠܗ، ܡܢܗܪܚ ܠܗ، ܩܪܝ. ܩܪܚ. ܗܠ ܡܪܐ ܝܘܣܦ ܢܓܪܐ ܥܒܕ ܟܘܪ̈ܣܘܬܐ ܘܬܪܥܐ ܘܐܪܣܐ. ܝܘܣܦ ܚܕ ܐܢܫܐ ܫܡܐ ܕܝܗ ܝܘܣܦ ܝܠܗ، ܒܣ ܝܠܗ ܢܓܪܐ، نجار ܝܠܗ. ܥܒܕ ܟܘܪ̈ܣܘܬܐ، ܐܝ ܡܛܪܣ ܟܘܪ̈ܣܘܬܐ، ܟܘܪܣܝܐ، ܡܐܟ ܕܐܢܐ ܟܘܪܣܝ مثلا، ܬܡܪܚ ܕܝܬܚ ܦܪܝܫܐ، ܟܘܪ̈ܣܘܬܐ. ܘܬܪܥܐ، ܬܪ̈ܥܢܐ. ܘܐܪܣܐ ܘܩܪ̈ܘܬܐ، ܘܐܪܣܐ ܘܩܪ̈ܘܬܐ. ܐܢܐ ܟܠܗ ܐܢܝ ܝܘܕܠܐ ܝܘܣܦ ܝܘܕܠܐ، ܥܒܕ ܟܘܪ̈ܣܘܬܐ ܘܬܪܥܐ ܘܐܪܣܐ، ܝܥܢܝ ܩܪ̈ܘܬܐ. ܩܝܢܝܐ، زرینگر، ܐܘ ܕܡܙܒܢ ܕܗܒܐ، ܐܘ ܕܡܙܒܢ ܕܗܒܐ، ܐܘ ܕܡܬܪܣ ܕܗܒܐ، ܡܐ ܩܪܝ ܫܡܐ ܕܝܗ؟ ܩܝܢܝܐ. ܐܘ ܕܡܙܒܢ ܕܗܒܐ، ܐܘ ܕܡܬܪܣ ܕܗܒܐ، ܡܐ ܩܪܝ ܫܡܐ ܕܝܗ؟ ܩܝܢܝܐ. ܐܡܪ ܩܝܢܝܐ ܚܫܠ، ܝܚܫܠ ܨܠܝܒܐ، ܝܚܫܠ ܨܠܝܒܐ، ܘܥܣܩܬܐ، ܝܣܩܝܬܐ ܕܕܗܒܐ، ܐܢܐ ܡܦܓܠܬܐ ܘܫܝܪܐ، ܐܢܐ ܝܡܪܝ ܠܗ ܪܣܬܐ، ܪܣܬܐ ܐܘ ܓܠܕܐ. ܕܝ ܕܪܝ ܠܚܠܠܐ ܪܣܬܐ ܩܪܝ ܠܗ، ܓܠܕܐ ܩܪܝ ܠܗ، ܚܕ ܟܡܐ ܪܣܬܐ ܩܪܝ ܠܗ، ܚܕ ܟܡܐ ܓܠܕܐ ܩܪܝ ܠܗ. ܡܢ ܕܗܒܐ ܘܣܐܡܐ، ܡܢ ܡܐ ܘܡܐ؟ ܡܢ ܕܗܒܐ ܘܣܐܡܐ. ܚܕܐ ܓܗܐ ܐܚܪܬܐ ܩܪܝܢ ܠܘܟܘܢ. ܩܝܢܝܐ، ܡܙܒܢܢܐ ܕܕܗܒܐ، ܡܬܪܣܢܐ ܕܕܗܒܐ، ܚܫܠ ܨܠܝܒܐ ܘܥܣܩܬܐ. ܝܚܫܠ ܨܠܝܒܐ ܘܐܦ ܝܣܩܝܬܐ. ܘܫܝܪܐ، ܐܢܐ ܓܠܕܐ ܐܘ ܪܣܬܐ، ܡܢ ܕܗܒܐ ܘܣܐܡܐ، ܡܢ ܕܗܒܐ ܘܣܐܡܐ، ܡܢ ܕܗܒܐ ܡܬܪܣܝ، ܡܢ ܣܐܡܐ ܡܬܪܣܝ. ܕܝܗ ܙܐ فضة ܙܐ ܐܝܬ ܡܙܒܢܝ ܓܘ ܫܘܩܐ ܪܒܐ ܝܠܗܝ، ܒܣ ܐܢܝ ܒܣ ܩܝܢܝܐ ܝܠܗܝ. ܕܝܗ ܕܐܙܠ ܦܪܥ 38، ܐܝܬܠܢ ܕܪܫܐ ܬܡܝܢܝܐ، ܕܪܫܐ ܬܡܢܝܐ ܝܠܗ، ܡܪܐ ܫܡܐ ܕܝܗ ܪܫܐ، ܐܘܐ ܝܠܗ ܪܫܐ. ܕܪܫܐ ܬܡܝܢܝܐ، ܡܪܐ ܫܡܐ ܕܝܗ ܝܠܗ ܪܫܐ. ܟܠܢ ܐܝܬܠܢ ܪܫܐ، ܠܐ؟ ܡܐ ܐܝܬ ܒܪܫܐ، ܡܐ ܐܝܬ ܓܘ ܪܫܐ، ܚܪܦܝ ܕܐܢܝ ܡܐ ܐܝܬ ܓܘ ܪܫܐ. ܟܠܢ ܐܝܬܠܢ ܪܫܐ. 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 ܐܘܐ ܝܠܗ ܪܫܐ. ܦܪܥܐ ܕܟܡܐ ܝܢ ܐܡܪܝ؟ ܦܪܥܐ 38. ܕܪܫܐ ܬܡܝܢܝܐ، ܪܫܐ. ܐܝܕܢ ܒܪܫܐ ܘܒܠܢ ܐܠܗ، ܪܫܐ. ܪܫܐ، ܣܝܡ، ܠܥܠ، ܠܥܠ، ܡܢ ܓܘܫܡܐ. ܥܒܝܕ ܒܗ، ܥܒܝܕ ܒܗ، ܟܠܗ ܚܕ ܒܝܢ ܒܩܪܚ ܒܗ، ܩܪܚ ܠܗ، ܥܒܝܕ ܒܗ. ܚܕ ܦܘܡܐ، ܘܚܕܐ ܢܚܝܪܐ، ܘܬܪܬܝܢ ܥܝܢ̈ܐ، ܘܬܪܬܝܢ ܐܕܢ̈ܐ. ܟܠ ܐܢܫ. ܡܠܐ ܠܗ ܐܟܐ ܐܢܫ. ܗܘ، ܐܢܫ. ܟܬܝܒܐ ܠܝ ܟܠܗ ܐܢܫ، ܡܐ ܠܐ ܟܬܝܒܐ ܠܝ. ܒܣ ܐܝܐ ܐܠܦ ܠܐ ܩܪܝܢܐ، ܒܣ ܕܐܡܪܢ ܐܢܫ. ܟܬܒܢܐ ܒܣ ܠܐ ܩܪܝܢܐ، ܕܐܡܪܢ ܟܠ ܐܢܫ. ܒܝܕ ܦܘܡܐ ܐܟܠ ܘܫܬܐ. ܒܝܕ ܢܚܝܪܐ ܣܩ ܪܝܚܐ. ܒܝܕ ܥܝܢ̈ܐ ܚܙܐ ܟܠ ܡܕܡ. ܒܝܕ ܐܕܢ̈ܐ ܫܡܥ ܩܠܐ. ܣܥܪܐ ܕܬܠܝܐ ܗܘܐ ܐܘܟܡܐ ܐܘ ܫܥܘܬܐ. ܣܥܪܐ ܕܝܢ ܣܒ̈ܐ ܗܘܐ ܚܘܪܐ. ܚܕܐ ܓܗܐ ܐܚܪܬܐ ܒܩܪܝܢ ܠܘܟܘܢ ܪܫܐ. ܪܫܐ، ܣܝܡ، ܠܥܠ، ܡܢ ܓܘܫܡܐ. ܥܒܝܕ ܒܗ ܚܕ ܦܘܡܐ ܘܚܕ ܢܚܝܪܐ. ܘܬܪܬܝܢ ܥܝܢ̈ܐ ܘܬܪܬܝܢ ܐܕܢ̈ܐ. ܟܠ ܐܢܫ ܒܝܕ ܦܘܡܐ ܐܟܠ ܘܫܬܐ. ܒܝܕ ܢܚܝܪܐ ܣܩ ܪܝܚܐ. ܒܝܕ ܥܝܢ̈ܐ ܚܙܐ ܟܠ ܡܕܡ. ܒܝܕ ܐܕܢ̈ܐ ܫܡܥ ܩܠܐ. ܣܥܪܐ ܕܬܠܝܐ ܗܘܐ ܐܘܟܡܐ ܐܘ ܫܥܘܬܐ. ܣܥܪܐ ܕܝܢ ܣܒ̈ܐ ܗܘܐ ܚܘܪܐ. ܪܫܐ ܡܘܕܝ ܝܠܗ؟ ܟܠܢ ܝܕܥܚ ܪܫܐ ܡܘܕܝ ܝܠܗ. ܐܘܐ ܝܠܗ ܪܫܐ. ܐܘܐ ܝܠܗ ܪܫܐ. ܡܐ ܐܝܬܠܢ ܓܘ ܪܫܐ؟ ܐܝܬܠܢ ܟܘܣܐ، ܗܘܠ ܟܘܣܝܢܝ ܗܘܠ ܓܘ ܪܫܐ. ܐܝܬܠܢ ܡܘܚܐ ܗܘܠ ܓܘܝܐ. ܐܦ ܗܘܠ ܐܝܬܠܢ ܓܘ ܪܫܐ. ܐܝܬܠܢ ܥܝܢ̈ܐ ܗܘܠ ܒܪܫܐ. ܐܝܬܠܢ ܢܚܝܪܐ ܗܘܠ ܒܪܫܐ. ܐܝܬܠܢ ܦܘܡܐ ܗܘܠ ܒܪܫܐ. ܢܬܝܬܐ ܗܘܠ ܒܪܫܐ. ܐܢܐ ܟܠܗ ܒܡܐ ܡܢܕܝ ܝܠܗܝ؟ ܝܠܗܝ ܗܘܠ ܒܪܫܐ. ܕܝܐ ܐܦ ܐܢܐ ܣܦܘ̈ܬܐ ܝܢܐ، ܟܠܢ ܚܙܝܐ ܠܗ ܓܢܝ ܕܝܘܚ ܒܪܫܐ، ܪܫܐ. ܪܫܐ ܣܝܡ ܠܥܠ ܡܢ ܓܘܫܡܐ. ܪܫܐ ܗܘܠ ܡܬܠ ܒܘܫ ܥܠܝܐ ܡܢ ܟܠ جسم ܕܝܢ. ܐܘ ܟܠ جسم ܕܝܢ ܝܠܗ، ܒܣ ܐܘ ܥܠܝܐ ܝܢܝ ܝܠܗ ܪܫܐ. ܥܒܝܕ ܒܗ ܚܕ ܦܘܡܐ. ܚܕ ܦܘܡܐ ܕܒ، ܟܡܐ ܦܘܡܐ ܕܒ ܪܫܐ ܝܢܝ؟ ܚܕ ܦܘܡܐ. ܘܚܕ ܢܚܝܪܐ، ܡܕ ܒܝ ܚܕ ܢܚܝܪܐ. ܐܘܐ ܢܚܝܪܐ ܝܠܗ، ܚܕ ܢܚܝܪܐ، ܢܚܝܪܐ. ܘܬܪܬܝܢ ܥܝܢ̈ܐ، ܚܕ ܬܪܝ، ܬܪܬܝܢ ܥܝܢ̈ܐ، ܚܕ ܬܪܝ، ܬܪܬܝܢ ܥܝܢ̈ܐ. ܘܬܪܬܝܢ ܐܕܢ̈ܐ، ܬܪܬܝܢ ܐܕܢ̈ܐ، ܚܕ ܬܪܝ، ܬܪܬܝܢ ܐܕܢ̈ܐ. ܟܠ ܐܢܫ، ܟܠ ܚܕ ܐܢܫܐ، ܟܠ ܚܕ ܐܢܫܐ ܒܝܕ ܦܘܡܐ ܐܟܠ ܫܬܐ، ܒܝܕ ܦܘܡܐ ܝܐܟܠ ܘܫܬܐ ܡܝܐ. ܝܐܟܠ ܐܝܟܠܐ ܡܢܕܝܢ̈ܐ ܘܫܬܐ ܡܝܐ ܘܫܬܐ عصير ܘܐܢܐ ܡܢܕܝܢ̈ܐ، ܫܬܐ ܟܝܐ. ܒܝܕ ܢܚܝܪܐ ܣܐܩ ܪܝܚܐ، ܒܝܕ ܢܚܝܪܐ ܓܪܫ ܪܝܚܢ̈ܐ، ܪܝܚܢ̈ܐ ܕܡܢܕܝܢ̈ܐ، ܫܩܠ ܪܝܚܐ. ܒܝܕ ܥܝܢ̈ܐ ܚܙܐ ܟܠ ܡܢܕܝ، ܒܝܕ ܥܝܢ̈ܐ ܚܙܐ ܟܠ ܡܢܕܝ. ܐܢ ܟܝܡܚ ܠܗ ܥܝܢ̈ܐ ܝܥܢܝ ܟܡ ܡܢܕܝ ܠܐ ܚܙܚ، ܒܣ ܐܢ ܦܬܚܚ ܠܗ ܟܠ ܡܢܕܝ ܒܚܙܚ ܒܐܢܐ ܥܝܢ̈ܐ. ܘܕܚܕ ܥܝܢܐ ܙܐ ܗܘܐ ܠܝ ܚܙܐ ܡܢܕܝ، ܒܣ ܫܘ ܥܝܢܐ ܠܐ ܗܘܐ ܠܝ، ܠܐ ܕܠܐ ܒܝ ܟܡ ܡܢܕܝ ܠܐ ܚܙܐ. ܒܣ ܕܐܝܬ ܠܗ ܥܝܢ̈ܐ ܒܚܙܐ ܟܠ ܡܢܕܝ ܒܝ، ܒܝܕ ܥܝܢ̈ܐ ܚܙܚ ܟܠ ܡܢܕܝ. ܒܝܕ ܐܕܢ̈ܐ ܫܡܥ ܩܠܐ، ܒܝܕ ܕܐܢܐ ܢܬܝܬ̈ܐ ܫܡܥܚ ܩܠܐ، ܕܝ ܒܐܢܐ ܢܬܝܬ̈ܐ ܒܫܡܥܚ ܩܠܐ، ܐܢ ܦܬܚܝܬܘܢ ܠܗ ܢܬܝܬ̈ܐ ܒܫܡܥܝܬܘܢ ܩܠܐ، ܐܢ ܟܝܡܝܬܘܢ ܠܗ ܠܐ ܫܡܥܝܬܘܢ ܩܠܐ. ܓܪܓ ܟܠ ܒܝܢܐ ܓܘ ܕܪܫܐ ܢܬܝܬ̈ܐ ܗܘܝ ܦܬܝܚ̈ܐ. ܐܝܡܢ ܕܐܡܪܝ ܠܘܟܘܢ ܡܢܕܝ ܒܒܘ ܝܡܘܟܘܢ ܢܬܝܬ̈ܘܟܘܢ ܦܬܚܝܬܘܢ ܠܗ، ܪܒܝܢ̈ܐ ܐܡܪܝ ܠܘܟܘܢ ܦܬܚܝܬܘܢ ܠܗ، ܝܥܢܝ ܡܫܡܥܝܬܘܢ ܐܠܝܗܝ. ܣܥܪܐ ܕܛܠܝ̈ܐ، ܟܘܣܐ ܕܛܠܝ̈ܐ، ܕܝܘܟܘܢ ܛܠܝ̈ܐ. ܗܘܐ ܐܘܟܡܐ، ܝܗܘܐ ܟܘܡܐ، ܘܠܕܝ ܟܘܡܐ ܝܠܗ. ܐܘ ܫܥܘܬܐ، ܚܕܟܡܐ ܡܢܗ ܝܗܘܐ ܙܪܥܐ ܝܗܘܐ، ܚܕܟܡܐ ܟܘܡܐ ܝܗܘܐ، ܚܕܟܡܐ ܙܪܥܐ ܝܗܘܐ. ܝܡܪܝ ܐܘ ܚܢܛܐ ܝܗܘܐ، ܕܐܟܝ ܝܗܘܐ. ܣܥܪܐ ܕܝܢ ܣܒ̈ܐ ܗܘܐ ܐܘܟܡܐ، ܐܝܢܐ ܣܥܪܐ ܕܣܒ̈ܐ ܕܐܟܝ ܝܗܘܐ؟ ܗܘܐ ܚܘܪܐ. ܣܥܪܐ ܕܣܒ̈ܐ، ܟܘܣܐ ܕܣܒ̈ܐ ܕܐܟܝ ܝܗܘܐ؟ ܝܗܘܐ ܚܘܪܐ. ܘܕܠܐ ܡܚܐ ܨܒܥܘܟ ܐܘܦ ܒܕܝܗ، ܐܘ ܩܢܐ ܒܕܝܗ، ܝܗܘܐ ܚܘܪܐ. ܕܝ ܐܚܢܝ ܠܐ ܡܚܐ، ܐܚܢܝ ܕܝܘܚ ܐܚܢܝ ܓܘܪ̈ܐ، ܟܠܢ ܕܘܟܬܢ̈ܐ ܝܢܐ ܡܒܝܢܝ ܕܝܘܚ ܐܚܢܝ ܚܘܪ̈ܐ. ܦܪܡܝ ܠܘܟܘܢ؟ ܐܝܐ ܝܠܗ، ܐܝܐ ܟܠܗ ܗܘܠܗ ܐܒܬ ܪܫܐ. ܐܦ ܪܫܐ ܐܝܬܠܗ ܕܘܪܫܐ. ܚܕܟܡܐ ܡܢܗ ܒܬ ܐܡܪܢ ܠܘܟܘܢ، ܚܕ ܐܚܪܝܐ ܒܟܬܒܢ ܠܘܟܘܢ ܩܕܡ ܡܚܙܝܓܐ. ܐܟܐ، ܡܢܐ ܐܝܬ ܥܠ ܪܫܐ؟ ܡܐ ܐܝܬ ܥܠ ܪܫܐ؟ ܐܝܬ ܥܠ ܪܫܐ، ܘܐܡܝܪܗ ܣܥܪܐ. ܣܥܪܐ. ܗܕܐ ܐܢܐ ܐܡܪܝ ܛܠܘܟܘܢ، ܐܘ ܕܦܪܫܐ ܐܝܬܠܗ ܣܥܪܐ ܘܐܝܬܠܗ ܥܝܢ̈ܐ ܘܐܝܬܠܗ ܢܚܝܪܐ ܘܐܝܬܠܗ ܦܘܡܐ ܘܐܝܬܠܗ ܢܬܝܬ̈ܐ ܘܐܝܬܠܗ ܐܢܐ ܫܡܬ̈ܐ ܘܐܝܬܠܗ ܕܩܢܬܐ ܘܐܝܬܠܗ ܟܟܘ ܘܐܝܬܠܗ ܟܠܝܗܝ، ܟܠܝܗܝ تابع ܕܪܫܐ ܝܠܗܝ. ܡܘܚܐ ܙܐ ܗܘܠ ܓܘܝܐ ܘܐܢܐ ܟܠܝܗܝ تابع ܕܪܫܐ ܝܠܗܝ. ܝܥܢܝ، ܡܢܐ ܓܘܢܐ ܕܣܥܪܐ ܕܪܫܐ، ܟܠ ܚܕ ܓܘܢܐ ܕܣܥܪܐ ܕܪܫܐ ܕܝܗ ܒܟܬܒ ܠܗ. ܟܠ ܚܕ ܓܘܢܐ ܕܣܥܪܐ ܕܪܫܐ ܕܝܗ ܕܐܟܝ ܝܠܗ ܗܕܟ ܒܟܬܒ ܠܗ. ܐܟܐ، ܚܪܝܐ ܡܓܘܒܚ ܠܗ ܐܢܐ ܦܬܚܡ̈ܐ، ܫܠ ܦܬܚܡ̈ܐ ܗܠܢ، ܐܢܐ ܦܬܚܡ̈ܐ ܡܓܘܒܚ ܠܗܝ. ܒܡܐܝ ܚܙܚܢܝ؟ ܒܡܐܝ ܚܙܚܢܝ؟ ܒܥܝܢܝ ܚܙܚܢܝ. ܒܡܐܝ ܫܡܥܚܢܝ ܩܠܐ؟ ܒܢܬܝܬܝ ܫܡܥܚ ܩܠܐ. ܒܡܐܝ ܣܐܩܢܐ، ܒܡܐܝ ܓܪܫܚܢܝ ܗܘܐ؟ ܡܢܚܝܪܐ ܫܩܠܚܢܝ ܗܘܐ. ܒܡܐܝ ܐܟܠܚܢܝ؟ ܒܦܘܡܐ ܐܟܠܚܢܝ. ܦܪܩ ܠܗ، ܚܪܝܐ ܒܟܬܒܢ ܠܗ ܠܘܚܐ ܕܝܗ ܕܪܫܢ ܕܝܗ ܦܪܩ ܠܗ.